ܦܝܠܡܐ ܠܫܢܐ ܐܫܘܪܝܐ، ܛܠܢܐ ܐܫܘܪܝܐ، ܡܢ ܚܕ ܩܨܬ ܒܘܬ ܡܫܘܚܬܐ ܐܫܘܪܝܐ ܓܘ ܐܡܪܝܟܐ. ܗܘܝܐ ܩܘܪܒܐ ܠ32 ܫܢ̈ܐ ܩܕܡ ܕܝܗܘܐ ܩܕ ܐܢܐ ܡܢ ܝܘܣܦ ܐܬܐ ܠܢ ܓܘ ܕܐܗܐ ܐܬܪܐ ܡܚ visitor. ܓܘܪܐ ܟܠܗ ܗܡܙܘܡܐ. ܝܥܢܝ ܡܘܕܝ ܘܪܩܐ ܩܝܢܬ ܠܗ، ܒܬ ܓܘܪܬ ܠܗ؟ ܐܢ ܓܘܪܬ ܠܗ ܚܘܪܝܬܐ ܦܪܩܐ ܐܚܪܢܐ ܒܝܕܥܐ. ܫܡܥܘܢ ܒܣܬܘܠܐ ܟܬܢܝ ܩܕ ܐܢܫ̈ܐ ܟܠ ܡܪܐ ܙܘܙ̈ܐ ܝܢܐ. ܐܝܬܐ ܟܠ ܕܐ citizen، ܐܢ ܠܐ ܝܢܐ ܕܐ citizen ܐܝܬܠܗ ܡܢ ܕܗܘ green card ܚܘܪܐ. ܒܕܐܝ ܡܐܝܟܐ ܐܬܝܚ؟ Los Angeles. ܫܒܐ ܡܬܢ ܒܩܬܟ ܩܕ ܐܢܐ ܚܝܠܝ ܣܙܓܘܪܐ ܩܕ ܡܢܟ ܛܠܒܢ ܩܕ ܗܘܝܬ ܚܒܪܬܐ ܕܚܝܝ. ܒܪܝܬ ܡܘ ܝܠܗ ܡܟܚܝܟܢܬܐ. ܚܘܫ ܒܪܬܐ ܓܢܘܒ ܠܢ، ܐܒܘܝ ܪܚܫ ܠܗ ܩܡ ܕܒܩܝ ܠܢ، ܚܫ ܠܢ ܐܕܝ ܡܢ ܬܡܐ ܦܠܝܛܚ ܐܬܝܚ ܠܐܟܐ ܐܝܬܐ. ܒܥܝܬܘܢ ܩܬܢ، ܐܚܢܢ ܕܐܟܝ ܕܝܘܟܘܢ ܒܥܝܚ. ܡܓܢܘܢ ܒܪܢ. ܦܪܩ ܠܗ ܘܚܫ ܠܗ. ܟܠܝ ܪܫܐ ܥܠܘܠܐ ܒܝܬ ܫܡܐ ܐܕܢ. ܫܡܘ ܐܝܟܐ ܒܪܚܫܬ، ܐܝܟܐ؟ ܠܐ ܚܘܫ ܒܬܪ ܕܗܘ ܓܘܢ ܩܡܝܬܐ، ܕܒܘܟ ܫܡܘ. ܣܦܘܪܘܢ ܩܐ ܡܕܥܢܘܬܐ ܒܘܫ ܙܘܕܐ ܓܘ ܕܥܬܝܕ ܒܘܬ ܐܝܡܢ ܦܝܠܡܐ ܬܘܪܠܟ ܒܬ ܦܐܫ ܡܚܙܝܐ ܓܘ ܡܕܝܢܬܘܟܘܢ.